ຫວານໄໝຄະ? ຫວານແບບຫວານອົມປ່ຽວ. ແຕ່ງຢູ່ຄົວກິນຍາມແລງພີ່ນ້ອງ ແຈລຸງພອນລາບປາຈ້າ ໄດ້ປາເພຍມາໂຕໜຶ່ງ ເພິ່ນມາຂາຍໃຫ້ຫວ່າງຄ່ຳໆນີ້ ລຸງພອນກໍເລີຍຊິລາບໜຽວກິນພີ່ນ້ອງ ໃຫ້ລາວແຕ່ງຢູ່ຄົວກິນ. ສະບາຍດີຍາມຄ່ຳຈ້າພີ່ນ້ອງ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມຈ້າພີ່ນ້ອງ. ໄປເດີຈ້າ ສ່ວນທາງນີ້ເພິ່ນແຕ່ງຢູ່ຄົວກິນຈ້າ ແຕ່ງໂຕ ທາງນີ້ຊິໄປເບິ່ງໝໍລຳຈ້າ. ໂອ້ຍ ໄປເດີ ໄປເດີ. ໄປເບິ່ງໝໍລຳກໍຊິແຕ່ງງາມຫຼາຍກໍບໍ່ໄດ້ດອກ ມັນໜາວເນາະ ຊິໃສ່ຊຸດລາຕີງາມໆ. ຮະ? ກໍມັນຮ້ອນ ຂ້ອຍວ່າ ເນາະ ບັດໄປບ່ອນຫຼາຍໆຄົນມັນກະອັນອຸ່ນຂຶ້ນເນາະ. ຄັນສົມມຸດອາກາດຮ້ອນ ໄປໜ້າເວທີນີ້ເຫື່ອຍ້ອຍເຫື່ອຫຍັງນີ້ບໍ່ໄຫວຈ້າ. ຈ້າ ອີ່ຫຼີຫັ້ນແຫຼະ ຊ່ຳນີ້ຊ່ຳຊິຍາວເນາະ. ຊິມເບິ່ງດູ. ໂອ້ຍ ໝາກມີ້ກໍເບິ່ງແດ່ ເອົາມາໃຫ້ສູ່ກັນກິນ ກໍມາວາງໃສ່ໂຕະໂລດ ທຳມະຊາດ ທຳມະຊາດໂລດພີ່ນ້ອງເອີຍ ພໍ່ນ້ອງບອຍເຮັດ. ຈະອະໄລເນາະ. ຊ້ອມມາແລ້ວບໍ່? ອັນຫ້ອຍມາໄລໄປຢູ່ບໍ່? ບໍ່. ຕຽມຢູ່ບໍ່? ມີແມ່ຍົກປະຈຳເລີຍ. ແມ່ສ່ຽວມາລາຂ້ອຍພຸ້ນ ຫ້ອຍມາໄລນະ. ໂອ້ ເນາະ ໂອ້ ແນວລາວມັກຢູ່ແລ້ວ. ດອກໄມ້ຈ້າ. ປ່ອຍໃຫ້ລຸງພອນນັ້ນລາບໜຽວປາໄປແລ້ວມາຄຸຍກັບ ຫຼິ້ນກັບເຈ້ສີກ່ອນ ເພິ່ນລໍເຈ້ຈຽບ. ປາເປັນຕາແຊບ. ຖ້າເຈ້ຈຽບຊ້າກໍຊິໄດ້ອັນຊິມລາບປານຳກັນກ່ອນ. ປົກກະຕິກໍຊ່ຳນີ້ກໍກິນເຂົ້າແລງແຫຼະພີ່ນ້ອງ ແຕ່ວ່າ ຫວານເນາະ. ຫວານ ໄດ້ກິນແລ້ວເດີຈ້າ ໝາກມີ້ໜ່ວຍທີສອງ. ຈັກຊິເອົາສວຍສ່ຳໃດ ຊິເປັນສວຍເກີນໜ້າເກີນຕາໝໍລຳກໍບໍ່ເປັນຫວາ. ໝາກມີ້ພໍ່ໃຫຍ່ພອນພີ່ນ້ອງ ມື້ນີ້ສີເຫຼືອງອາລ່າມ. ຫວານແທ້ຫວານວ່າບໍ່ ມັນຄືຫວານແທ້ບໍ່? ເທົ່າທີ່ກິນໝາກມີ້ມາກໍມີຕົ້ນນີ້ແຫຼະ ມັນຫວານຄືເດີ. ຫວານແຮງໃດ໋. ເຮົາຄິດວ່າເຈົ້າເອົາໃຫ້ຄົນກຸງເທບເມືອໃດ໋. ບໍ່ ມື້ບຸນນະກະບ່າວເອື້ອມາແວ່ກໍພໍດີ ຜ່າໜ່ວຍ ໜ່ວຍໃຫຍ່ໆຫັ້ນເດ້ ກໍໃຫ້ບ່າວເອື້ອໄປຊິມນຳ. ໝາກມີ້ຫຍັງນະ ລືມລະ. ໝາກມີ້ນ້ຳເຜິ້ງ. ເສັດແລ້ວເຫລອ? ເສັດແລ້ວເຫລອ? ແຕ່ລະຄົນ ບໍ່ໄດ້ສວຍດອກ. ອາກາດບໍ່ເປັນໃຈ. ອາກາດບໍ່ເປັນໃຈ. ເຈົ້າຫັ້ນນະ. ຍິງແຂ້ວ. ໄປເບິ່ງເພື່ອແດ່ໝໍລຳນະ. ບໍ່ຄ່ອຍອັນນັ້ນປານໃດດອກ ປ້າບົວນະກັບໝໍລຳນະພີ່ນ້ອງ ແຕ່ວ່າຖ້າຍາວໜ້າຮ້ານນະມັກຢູ່. ອັນນີ້ກະໃສ່ໜ້າຮ້ານໝໍລຳ ແຕ່ວ່າໄປແຈ້ງກັນ ແຕ່ເພາະວ່ານະ ເນາະ ມານາວ່າຢູ່ແຈ້ງເດີ ຢູ່ແຈ້ງເພິ່ນວ່າ. ມັນຊິແຈ້ງບໍ່ ແມ່ນອຳມາລາ ອຳມາລານີ້ແຈ້ງໂຄໂລຢູ່ດອກ. ອີ່ຫຼີຫັ້ນແຫຼະ ຜູ້ມັກ ມັກແບບວ່າເຂົາເຈົ້າຫຼິ້ນອັນລຳເລື່ອງຕໍ່ກ່ອນຫັ້ນນະເນາະ ເບິ່ງບໍ່ເປັນບໍ່ເຂົ້າໃຈ. ປ້າບົວນະພີ່ນ້ອງ ເຖົ້າຊື່ໆໃດ໋. ຈັກໜ້ອຍ. ເຖົ້າຊື່ໆ ຫາກຟັງບໍ່ຄ່ອຍເຂົ້າໃຈເດີ ໝໍລຳເລື່ອງນັ້ນເດີ. ຜູ້ເຂົາເຈົ້າເບິ່ງ ເຂົາເຈົ້າອິນແລ້ວກໍໄຫ້ນຳແຫຼະບໍ? ໄຫ້ຫັ້ນແລ້ວ. ກໍບໍ່ໄດ້ມາ ຄືກັນກັບອັນເຮົາເບິ່ງລະຄອນນັ້ນແຫຼະເນາະ ພີ່ນ້ອງເນາະ. ປະມານນັ້ນແຫຼະ ຄົນມັກກໍຊິປະມານນັ້ນແຫຼະ. ໄປພີ່ນ້ອງ ໄປຕິດຕາມເດີ ຈ້າ ຈ້າ ຂໍໃຫ້ມີຄວາມສຸກກັບໝໍລຳນະຄະ. ຈ້າ ໂອ້ຍ ຄັນແມ່ນວ່າໄປແລ້ວຊິຈິບໆເບຍແບບນັ້ນ. ປ້າສີ ປ້າສີເອີຍ ໂອ້ຍ ເຂົ້າ ບັດມາແລ້ວເອົາຫາງເຄື່ອງໃສ່ກະເປົາມາໃຫ້ແດ່ເດີຈັກຄົນ. ລຸງພອນສັ່ງໃຫ້ປ້າເຈ້ສີເອົາອັນຫາງເຄື່ອງໝໍລຳໃສ່ອັນກະເປົາພາຍມາຕ້ອນໃຫ້ຈັກຄົນ. ເອົາເບິ່ງຄັກໆ ໄດ້ ບໍ່ແມ່ນເມົາແລ້ວຊິຈັບມັນໄດ໋. ເບິ່ງແລ້ວກາງເວັນນັ້ນ ກາງຄືນ ເຂົາມາກິນເຂົ້າເຊົ້ານີ້ກໍຕະເອາະຕະແອະຢູ່. ເອົາຜູ້ຕະເອາະຕະແອະນັ້ນລະ. ເອົາ ຈວດແລ້ວບໍ່ອັນນີ້ນະ? ຈວດແລ້ວໄດ໋ ລຸງພອນລາວຈວດແລ້ວພີ່ນ້ອງເອີຍ. ລາບໜຽວປາເພຍ ປານ້ຳໂຂງພີ່ນ້ອງຈ້າ ສູ່ນ້ອງບິກກິນຈ້າ. ເຈ້ຈຽບເພິ່ນບໍ່ຢູ່ກິນນຳ ເຈາະກິນສາມແມ່ລູກ. ໄປແລ້ວ ເພິ່ນໄປແລ້ວ ເພິ່ນໄປເບິ່ງໝໍລຳ. ຢ່າເຮັດແຮງເດີ ມີແຕ່ຂີ້ດິນ ປາເພິ່ນກິນດິນ. ປານ້ຳໂຂງກໍກິນດິນ ດິນປາດິນຊາຍນ້ຳໂຂງເນາະພີ່ນ້ອງ ດິນເມັດໃຫຍ່ໆ. ອູ້ ຕົ້ມຂ້ອຍເປື່ອຍເບິດແລ້ວ ເປື່ອຍແລ້ວ ຕົ້ມຫົວປາຂ້ອຍນະ ປົງໄວ້. ປາເປື່ອຍ ລືມຕົ້ມຫົວປາ ເປື່ອຍເອເລະແລ້ວບໍ່ຈັກ ຕົ້ມແຕ່ດົນໆໄດ໋. ເອົາແຕ່ໄປຄຸຍເລ່ນກັບເຈ້ສີພີ່ນ້ອງ. ມາເດີ ມາເດີ ປ້າບົວກັບລຸງພອນບໍ່ໄປເບິ່ງໝໍລຳເດີຈ້າ ຊິກິນລາບໜຽວປາເພຍ ປານ້ຳໂຂງແຊບໆ ຢູ່ເຮືອນແລ້ວກໍນອນ. ໄປ ບໍ່ໄດ້ແລ້ວ ນ້ອງບິກຫັ້ນກໍຢູ່ຜູ້ດຽວ ປະລູກຜູ້ດຽວ ພີ່ນ້ອງເອີຍ. ໄປກາງຄ່ຳກາງຄືນບໍ່ໄດ້ແລ້ວບັດນີ້ ປົກກະຕິກໍໄປກັນ ຍັງເພິ່ນຢູ່ສອງອ້າຍນ້ອງເພິ່ນເນາະ ນີ້ຢູ່ຄົນດຽວກໍບໍ່ກ້າປະແລ້ວບັດນີ້. ແຮງບໍ່ກ້າປະ ນອກຈາກຊິເອົາໄປນຳ. ເປັນກາງເວັນຍັງວ່າສະຖານໜຶ່ງ. ເອົາໄປນຳກໍບໍ່ຄືແລ້ວເນາະ ລູກກໍເປັນບ່າວແລ້ວ ຊິເອົາອັດສາມໄປກໍບໍ່ຄືແລ້ວ ແຕ່ເຂົາຍັງນ້ອຍ ອັດສີ່ ນ້ອງບອຍນັ່ງໜ້າ ນ້ອງບິກນັ່ງກັບແມ່ ຊ້ອນທ້າຍມໍໄຊພໍ່ ສີ່ແມ່ລູກໄປໃສໄປກັນ ພີ່ນ້ອງເອີຍ ແຕ່ກີ້ ແຕ່ລູກຍັງນ້ອຍ. ໄດ້ແລ້ວຫອມ ເອີ ໄດ້ແລ້ວ ຈະເຮັດອັນແລ້ວຫຼາຍ ປ້າບົວບໍ່ຄ່ອຍມັກແລ້ວປານໃດໃດ໋. ແຄ້ນແລ້ວ ນ້ຳມັນນີ້ຍັງແຄ້ນເລີຍ. ຂ້ອຍປຸງໃຫ້ຫຼາຍໆ ນ້ຳມັນ ປຸງລົດຊາດໃຫ້ຮຽບຮ້ອຍແລ້ວພີ່ນ້ອງ. ລາບໜຽວປານ້ຳໂຂງລຸງພອນ ເປັນຕາແຊບບໍ່? ຄົນໂຕຖ້ວຍ ຖ້ວຍເລີຍພີ່ນ້ອງ. ສີເປັນຕາເຜັດແທ້ບໍ່ເຖົ້າ? ບໍ່ ໃສ່ບໍ່ໄດ້ຫຼາຍເດ້. ສີປາມັນນີ້ ປາມັນຍັງສົດ. ວ້າວ ສຸດຍອດ. ປາ ພີ່ນ້ອງ ສີສັນເພິ່ນ ພໍແລ້ວ. ເອົາໜຽວແບບວ່າ ອັນໃດນະ ແຕ່ຄາວ ອັນພໍ່ເພິ່ນເວົ້າ ຄຸຍຄຳເຂົ້າຫັກພຸ້ນ ພີ່ນ້ອງ ເພິ່ນວ່າ. ສຸດຍອດ ລາບໜຽວປາ. ຫອມລົງໄປ ໃສ່ຫຼາຍໆ ໃສ່ຫອມ ໃສ່ຫຼາຍໆ ຄົນໃຫ້ມັນເຂົ້າໆກັນ. ໂອຕົວ ໂອຕົວເນາະພີ່ນ້ອງ. ແລ້ວກະຊິໄປຂົ້ວໃຫ້ເພິ່ນສຸກເດີພີ່ນ້ອງ ກິນກັບຜັກ. ໂອ້ຍ ປິດບ່ວງບໍ່ຢາກອອກເລີຍພີ່ນ້ອງ. ແຕ່ໝໍ້ອັນໂຕອັນຂ້ອຍຕົ້ມນ້ຳລາບໃຫ້ນະ ຢູ່ໃຕ້ນັ້ນນະ ເອົາໄປຂ້ອງອອກແລ້ວເອົາມາໃສ່ໂລດ ໃສ່ຂົ້ວ. ລາບໜຽວປານີ້ໃນໃຕ້ໝໍ້ໜຶ້ງນີ້. ມາພີ່ນ້ອງจ๋າ ດຽວລຸງພອນຂົ້ວໃຫ້ສຸກກ່ອນພີ່ນ້ອງ ເອົາໄປໃສ່ໝໍ້ຕັ້ງໄຟຂຶ້ນໃຫ້ເພິ່ນສຸກ ແລ້ວກໍກິນໄດ້ເລີຍຈ້າພີ່ນ້ອງ. ລ້າງອັນນັ້ນອອກແດ່ເດີ ລ້າງຂີ້ປາອອກແດ່ເດີ. ມາກິນເຂົ້າແລງນຳກັນເດີ ປ້າບົວກັບນ້ອງບິກຊິຕຽມຜັກກິນກັບລາບແລ້ວຈ້າພີ່ນ້ອງ. ສຸກແລ້ວ ພ້ອມກິນແລ້ວຈ້າ. ໂອ້ຍ ພີ່ນ້ອງ ນີ້ເປັນແຜ່ນເລີຍຈ້າ ຂົ້ວລາບປາ. ມາ ປ້າບົວຊິໃສ່ຈານແລ້ວ ສຸກຮຽບຮ້ອຍ ສຸກຮຽບຮ້ອຍ. ເປັນຊັ້ນເປັນແຜ່ນ ແຊບຄັກຂະໜາດເດ້ພີ່ນ້ອງເອີຍ. ໂອ້ ກິນກັບສະເດົາລວກໃໝ່ໆນີ້ ເກັບເອົາໃນຕົ້ນ ເລີ່ມໄດ້ກິນແລ້ວຈ້າພີ່ນ້ອງ. ສະເດົາໃນຕົ້ນທີ່ປູກໄວ້ພີ່ນ້ອງຈ້າ. ມາ ໄປ ກິນເຂົ້າແລງນຳປ້າບົວ ນ້ອງບິກ ລຸງພອນເດີພີ່ນ້ອງ. ລາບປານ້ຳໂຂງແຊບໆ ຈ້າ ພີ່ນ້ອງ. ມາ ເສັດຮຽບຮ້ອຍ. ສະບາຍດີພີ່ນ້ອງ ຍາມມື້ແລງ ມາກິນເຂົ້ານຳກັນ ເຂົ້າແລງນຳກັນ. ສະບາຍດີປີໃໝ່ຈ້າພີ່ນ້ອງ ມາຈ້າ ມາກິນເຂົ້າແລງກັບສາມແມ່ລູກເດີ. ມື້ນີ້ເຈ້ຈຽບບໍ່ກິນນຳຈ້າ ເຈ້ຈຽບເພິ່ນໄປເບິ່ງໝໍລຳ ເພິ່ນກໍເລີຍບໍ່ກິນເຂົ້າແລງ. ອ່ະ ມາ ມາ ສະບາຍດີ. ຈະໄປເບິ່ງໝໍລຳກັບເຈ້ສີພີ່ນ້ອງ. ມາ ແຊບໆ ກັບລາບປານ້ຳໂຂງພີ່ນ້ອງເອີຍ ແຊບໃດ໋. ກິນລູກ ກິນຫຼາຍໆລູກ ກິນເພື່ອອ້າຍບອຍ. ສົດນ້ຳລອງຄໍ. ນ້ຳມັນບິກຜັກສະດາຫວານ ກິນໂລດ. ໄປເຕັ້ນໜ້າຮ້ານກະຄັກຢູ່ດອກ ຊຸມໄປເບິ່ງໝໍລຳກະ ອາກາດມັນເຢັນ ອາກາດມັນໜາວ. ສະເດົາຕົ້ນຂ້າງໜອງໄດ້ກິນແລ້ວພີ່ນ້ອງ. ດອກກໍບໍ່ຫຼາຍ ດອກບໍ່ຢາກໜາປານໃດເນາະ. ບໍ່ຂົມ ມັນຊິແຊບສະດາວຕົວນີ້. ຍັງບໍ່ນີ້ ນ້ຳກໍ ພໍສຳລັກລູກມາກ່ອນ ກາຫົກມໍລະດົກ. ອີ່ມແລ້ວ ຕອນ 3-4 ໂມງເພິ່ນລວກມາມ່າໃຫ້ກິນ ເປັນແນວນີ້ແຫຼະພີ່ນ້ອງ. ກິນເຂົ້າແລ້ວກິນໜ້ອຍໜຶ່ງ. ບ້ານປ້າບົວງຽບກິບ ເຂົາເຈົ້າໄປເບິ່ງໝໍລຳ. ສຽງພັດລົມ. ບໍ່ໄດ້ໄກກັນປານໃດພີ່ນ້ອງ ປະມານ 2-3 ກິໂລເນາະ ປະມານ 3 ໂລ. ຖ້າເບິ່ງບ້ານເຮົານີ້ ຖ້າຫຼິ້ນບ້ານເຮົານີ້ແຫຼະ ປະເພນີຫຍັງນັ້ນນະ ເຈົ້າຂອງມຶງ ຂອງເພື່ອນ ຂອງເພື່ອນປະເທດ. ບ້ານປ້າບົວກໍຊິເປັນບຸນຄືກັນລະພີ່ນ້ອງ ບຸນເຂົ້າ ບຸນກຸ້ມເຂົ້າວັນທີເທົ່າໃດ? ວັນທີ 24 ລຸງພອນລາວເມືອລວມມື້ນີ້ ເມືອປະຊຸມ. ນັ້ນເນາະ. ນາງບຸນນະຄອນ ເຂົ້າໃນ ບຸນບ້ານມື້ສຸດທ້າຍ ຄືບ້ານເຮົາ ບຸນບ້ານໄປສາມມື້ສາມຄືນ ແຕ່ທາງຍາວນີ້. ເອົານຳຫຼັງລົງ ເອົາແມ່ມັນທ້ອງ ຄັນຍັບໄປອີກ ຄັນເອົາກ້ອນກໍບໍ່ໄດ້. ຄືບໍ່ເລື່ອນໄປເດືອນ 4 ຫະ? ເດືອນ 4 ເຮັດຜ້າປ່ານຳ ມັນຊິຖີ່ໂພດ ມີບຸນຜ້າປ່ານຳອີກ ມີເນາະ. ເປັນບຸນ ເປັນບຸນແລ້ວ ວັນທີ 24. ສັນຍາປີຈະນອນກັບເມຍ ນັ້ນຫີນບໍ ຄືພະທາດໂພນ ຄືວ່ານີ້ແຫຼະ ມຶງຈະຊຸ່ມ ພະທາດໂພນໃຫ້ກະເຊັດໄດ້ຈ້ະ ໂພນແຫ່ງບໍ່ມີໄດ້ທາງເຈົ້າວ່າຊັ້ນ ໂອ້ ເຂົ້າໄປພຸ້ນແລ້ວ ມັນດຳພຸ້ນແລ້ວ. ຖອດຊະລູກ ຕູ້ເຢັນນະລູກ ມັນດັງອຶ້ງໆນະ. ຖອດ ປິດໃຫ້ແມ່ນະ ປິດໃຫ້ໝົດເລີຍເນາະ ໄປ ຈົ່ງໄວ້ຫຼອດດຽວ ພໍ. ແປວເຂົ້າເນາະ. ມີນ້ຳເກືອບໍ່? ຜັກຫຼາຍຢ່າງ ກິນອັນໃດກໍແຊບ ຈັກຊິກິນອັນໃດ. ຜັກກະດາວຫວານ. ເປັນຜັກກະດາວຫວານນີ້ແຫຼະ. ມັນເຂົ້າກັນໄດ້ກັບຈ້ຳປາ. ຫວານບໍ່? ກັບລາບ. ມັນກໍມີລົດຊາດຂົມຫັ້ນແຫຼະລູກ. ຂຶ້ນຊື່ວ່າຜັກກະດາວ ມັນກໍມີລົດຊາດຂົມ ແຕ່ວ່າມັນບໍ່ຂົມແຮງເດ້ພີ່ນ້ອງ. ຂົມແບບວ່າ ຂົມແຮງບໍ່? ຂົມພໍດີແຊບ. ບາງຕົ້ນນະຂົມຈົນແບບຄືຊິເບື່ອນີ້. ເຈົ້າໄດ້ຊື້ເອົາ ຄືກັນເຮົາເອງ. ຕົ້ນມັນນະ. ບາງຕົ້ນກໍເໝັນ ເໝັນຊີ. ເໝັນຊີ. ເໝັນ ເໝັນ. ໄດ້ປຸງມັນຖືກມັນຊີ. ລືມ ຂ້ອຍລືມ ນີ້ ມັນມີກິ່ນຄິວໆ ຫັ້ນ ເພິ່ນເອີ້ນວ່າເໝັນຊີລູກ. ມັນກໍຄືນີ້ນະ ກິນເພິ່ນນີ້ນະ. ປີ້ງຫົວໂພນກິນປາເປຍ ໂອ້ ຂົມຄັກ ຕຳໃສ່ປີ ໄດ້ ປາເປຍນ້ຳໂຂງ ເຮັດອັນ ຈ້ຳ ເຮັດກ້ອຍ ເຮັດລາບ ແຊບ. ຫວາຍ ຊິມາຜິດກັນອີ່ຫຍັງອີກລະບາດນີ້ ຮະ? ນ້ອງມຸກອີ່ມລະ ຊວນກັນສອງເຖົ້າ. ກິນ ມື້ອື່ນນີ້ຊິໄປຕະຫຼາດນັດ ໄປຊື້ແນວນ້ອງບິກມາໃຫ້ນ້ອງບິກກິນກ່ອນ. ຊື້ຜັກ ກິນຫຍັງ? ຜັກ. ຜັກຫຍັງ? ຜັກກະເດົາ. ຊື້ຜັກກະເດົາ. ຕົວທີ່ດີນະຄັບ. ຄັນແບບນີ້ຕ້ອງຄ້າງໄວ້ກ່ອນເນາະ. ຜູກໄວ້ໃຫ້ມັນນຸ້ມໆ. ມັນຊິຢູ່ຜູກງົວຢູ່. ຢູ່ຫັ້ນແຫຼະ ເຂົາເຈົ້າຜູກໄວ້. ນັ້ນເນາະ. ເກີດມາບໍ່ເຄີຍເຫັນແຕ່ຜູກ. ເຈົ້າບໍ່ແມ່ນຄົນນ້ຳໂຂງ ເຈົ້າບໍ່ເຫັນດອກວ່າເຂົາເຈົ້າເຮັດອັນນັ້ນ. ຕະປູຕະຂ້າງເຮືອນເຈົ້າເລີຍ. ເຈົ້າຜູກໄວ້ເປັນກໍໄຂ່ກໍຫຍັງ ຜູກໄວ້ຂ້າງເຮືອນ. ຕື່ນເຊົ້າມາຊິ ຂອງກັນໄປ. ເປັນເສື້ອເຈັບໂຕເຈົ້າ. ປູກຜັກກິນເອງ ແຕ່ກໍຍັງບໍ່ໄດ້ກິນຢູ່ພີ່ນ້ອງເອີຍ ຍັງໄດ້ຊື້ກິນຢູ່. ໂພດວ່າບໍ່ງາມ. ຈະນັບຢູ່ວ່າເຜັດໃນມື້ນີ້? ຮະ? ນັບຢູ່ວ່າເຜັດໃນມື້ນີ້? ຫຼຸດໄປແຫຼະ. ເວລາກິນເຜັດລົງນະ. ອີ່ມແບບ ແມ່ກໍອີ່ມຄືກັນ. ໄດ້ພໍກິນຜູ້ດຽວ. ອີ່ມຄືກັນ. ກັນຈະລືມ. ກິນຫຼາຍພໍປານໃດເນາະພີ່ນ້ອງ. ອຳລາພາຈາກແລ້ວພີ່ນ້ອງ. ເກັບພາບບັນຍາກາດກິນເຂົ້າສາມແມ່ລູກໄວ້ສ່ຳນີ້ແຫຼະພີ່ນ້ອງ. ກິນເຂົ້າແລງສາມແມ່ລູກໄວ້ສ່ຳນີ້ແຫຼະເດີ. ຂອບຄຸນທຸກກຳລັງໃຈ ຂອບຄຸນທຸກການຕິດຕາມພີ່ນ້ອງຈ້າ. ຂອບຄຸນທີ່ບໍ່ຂ້າມໂຄສະນາປ້າບົວ. ມີກຳລັງໃຈເຮັດຄລິບຕໍ່ໆໄປເດີພີ່ນ້ອງ. ໄປລະຈ້າ.